ມັນບໍ່ແມ່ນວ່າເຈົ້າຊິມາງ່າຍໆເດ້ ໂນ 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 ເຈົ້າຢ່າຄິດເດີ 8,000 ຄົນນັ້ນ ຕ່າງປະເທດເອົາບໍ່? ອາເມລິກາເອົາບໍ່? ເອົາ ແຕ່ເຂົາບໍ່ໃຫ້ສຳພາດ ເຂົາບໍ່ໃຫ້ເຂົ້າໄປສຳພາດ ສົ່ງກັບຄືນ ໃນລັດຖະບານຂອງບາງຄົນນັ້ນແຫຼະ ມັນກໍເປັນແບບນັ້ນ. ເຈົ້າຊິໄປປ່ຽນຫຍັງໄດ້? ຮູ້ທັງຮູ້ ຄົນລາວກໍໄມ່ໄດ້ໂງ່ ຮູ້ຈັກໝົດ ເພາະເຂົາພູດພາສາໄທໄດ້ທັງໝົດ ເຂົາຮູ້ຈັກການເມືອງມັນເປັນຍັງໄງ ແຕ່ໄມ່ຢາກພູດ ແຄ່ນັ້ນແຫຼະ. ຢາກໃຫ້ຄົນໄທເຂົ້າໃຈໜ່ອຍ ຢ່າໄປບອກວ່າຄົນລາວເປັນຈັ່ງຊັ້ນ ຄົນລາວເປັນຈັ່ງຊີ້. ຕອນນັ້ນມີຂ່າວເດັກໄທຕ້ອງກິນດິນໄຟງອດຢາກມາກ. ໄມ່ກ່ຽວ ໄມ່ກ່ຽວອຶດຫຼືຢາກ ໄມ່ກ່ຽວກັນເລີຍ. ມັນໄມ່ໄດ້ອຶດຂະໜາດນັ້ນດອກ. ໄມ່ກ່ຽວ ມັນເປັນພຽງແຕ່ຂໍ້ແກ້ ຂໍ້ແກ້ເສີຍໆ ມັນເປັນຂໍ້ແກ້ເສີຍໆນະ. ຕ້ອງເຂົ້າໃຈ ເຂົາຜິດພາດທາງດ້ານການເມືອງ. ເອົາລະ ເລື່ອງການເມືອງລະຫວ່າງປະເທດກະເວົ້າໃຫ້ຟັງສ່ຳນັ້ນແຫຼະ ວ່າຄົນລາວເປັນຫຍັງບໍ່ສູ້ ຄົນລາວສູ້ບໍ່ໄດ້ ມັນບໍ່ມີບ່ອນ ມັນບໍ່ມີບ່ອນຈັ້ງ ມັນບໍ່ມີບ່ອນຈັ້ງ. ຂະເໝນແດງ ເຂົາກໍບໍ່ມີບ່ອນຈັ້ງ ເຂົາກໍຈັ້ງຢູ່ໃສ ເຂົາກໍເອົາບໍ່ເພັດບໍ່ພອຍແລກ. ດັ່ງນັ້ນ ເຂົາກໍຮັກສາຂະເໝນແດງໄວ້ຢູ່ໃນເຂດບັນເຈີຍເມັນເຈີຍ ເຂົາກໍແລກກັບຫຍັງ ກັບເພັດກັບພອຍ ເຫັນບໍ່? ລາວເຮົາກໍແລກກັບປ່າໄມ້ ແລກກັບບໍ່ແຮ່ເນາະ ເຂົາແລກນະ ກໍເປັນຈັ່ງຊັ້ນ. ກໍເໝືອນດຽວກັບອີຕາຖ້ຳນີ້ແຫຼະ ຄັນບໍ່ມີແຮ່ເອີດ ບໍ່ມີອັນນະ ແຮ່ເອີດນີ້ນະ ຣາເອີດນີ້ນະ ແລກ ເຫັນບໍ່ລະ? ມັນຕ້ອງແລກ ປະໂຫຍດທາງໃດດີ ເຂົາກໍໄປທາງນັ້ນ. ດັ່ງນັ້ນ ຈະໂທດໃຄໄມ່ໄດ້ນະ ຈະໂທດວ່າຄົນລາວໄມ່ສູ້ກໍໄມ່ໄດ້ນະ ຕ້ອງເຂົ້າໃຈ. ອັນນີ້ລຸງຕອບພຽງແຕ່ວ່າ ຢ່າວ່າຄົນລາວບໍ່ຕໍ່ສູ້. ຄັນລຸງເວົ້າໄປຫຼາຍ ພວກເຈົ້າກໍຊິເຈັບໃຈ ພວກເຈົ້າກໍຊິຄຽດແຄ້ນ ເພາະພວກເຈົ້າບໍ່ໄດ້ຢູ່ເລືອດ ພວກເຈົ້າບໍ່ໄດ້ຢູ່ໃນເຫດການ. ແຕ່ທີ່ຂັດຄືເສດຖະກິດໄທແຍ່ມາກໃນຕອນນັ້ນ. ເສດຖະກິດແຍ່ກໍໄມ່ໃຊ່ຄວາມຜິດຂອງຄົນລາວນະ ຕາຕາຣາ ຕ້ອງຮູ້ຈັກ. ມັນໄມ່ໄດ້ກ່ຽວກັນເລີຍນະ ຍັງບອກແລ້ວ ມັນໄມ່ໄດ້ກ່ຽວຫຍັງວະ. ຈະແຍ່ຫຼືໄມ່ແຍ່ ມັນໄມ່ໄດ້ກ່ຽວ. ຄົນລາວໄມ່ໄດ້ໄປຂໍຕັງ ຄົນລາວໄມ່ໄດ້ໄປຂໍອາວຸດນະ ຄົນລາວຊື້ເອງ ຫາເອງ ອາວຸດກໍໄປຍຶດເອົາຂອງລາວແດງນັ້ນແຫຼະ. ຍຶດເອົາມາໄດ້ແລ້ວກໍມາໃຫ້ເຈົ້ານາຍ ເຈົ້ານາຍກໍກັກໄວ້ໝົດ ເຂົ້າໃຈໄໝ? ເປັນເລື່ອງຈິງ ລຸງເຫັນກັບຕາໝົດແລ້ວ ພູດໄປກໍໄມ່ພູດດອກ ໄມ່ຕ້ອງພູດ ເຫັນໝົດແລ້ວ ໄມ່ຕ້ອງພູດ ໄມ່ຢາກພູດ ຂີ້ກຽດຈະພູດ ໂອເຄ? ຖ້າພູດຄວາມຈິງແລ້ວຄົນໄມ່ຊອບ. ໄມ່ຕ້ອງແກ້ໂຕ ຖ້າເຮົາໄມ່ໄດ້ຢູ່ໃນເຫດການ ຖ້າເຮົາໄມ່ໄດ້ເປັນຄົນເວລານັ້ນ ຢ່າໄປແກ້ໂຕແທນເຂົາ ໃຫ້ເຂົາຮູ້ຈັກເອງ. ໄມ່ໃຊ່ຄົນຈະດີໝົດນະ ໃນລັດຍຸກລັດສະໄໝໄມ່ໄດ້ດີໝົດ ເຫັນໄໝລະ? ຕອນນັ້ນຕ້ອງການໃຫ້ຈີນຍຶດຂະເໝນ ຕ້ອງການໃຫ້ອິດທິພົນຈີນຢູ່ໃນຂະເໝນ ເພື່ອບາແລນສ໌ກັບຫວຽດນາມ. ຫວຽດນາມຈະຍຶດປະເທດໄທໃນເວລານັ້ນ. ທາງປະເທດລາວນີ້ກໍຕ້ອງຮັກສາພວກກູ້ຊາດໄວ້ ຈົນກວ່ານາທີສຸດທ້າຍແລ້ວ ຮູ້ຈັກວ່າບໍ່ອັນຕະລາຍ ລາວແດງມາເຈລະຈາ ເຈລະຈາເລື່ອງແລກປ່າໄມ້ ແລກບໍ່ແຮ່ ແລກເຮັດຂົວ ແລກການຄ້າ ແລກເສດຖະກິດ ຈະສົ່ງສິນຄ້າເຂົ້າລາວຢ່າງເປີດກວ້າງ ຈະແລກກັບປະໂຫຍດຫຼາຍຢ່າງ ຮອດຫຼີຜີ ຮອດອີ່ຫຍັງກໍແລກເບິດຫັ້ນແຫຼະ. ມັນກໍຢູ່ໃນຈັ່ງຊັ້ນ. ໄລຍະນີ້ມັນເປັນແບບນີ້. ເຮົາກໍບໍ່ຈັກວ່າການເມືອງໄທຈະໄປຮອດໃສ ເຮົາກໍຍັງບໍ່ຮູ້ເນາະ. ໃນປັດຈຸບັນນີ້ມັນອະໄລກໍໄມ່ແນ່ນະ. ແລະໃນຕອນນີ້ກ່ຽວຕົງທີ່ໄທປ່ຽນນະໂຍບາຍໄງລຸງ. ເອົາແລະ ແລ້ວແຕ່ ຜົມເປັນຄົນໃນເວລານັ້ນ ແລ້ວແຕ່ສະບາຍຈິດ ຄິດໄດ້ເລີຍ. ໄມ່ກ່ຽວ ລຸງໄມ່ໄດ້ກ່າວຫາອະໄລ ລຸງແຄ່ພູດວ່າເວລານັ້ນມັນເປັນຢ່າງນັ້ນ ແຄ່ນັ້ນແຫຼະ. ໄມ່ໄດ້ສະບາຍໃຈນະ ພູດຄວາມຈິງອອກມາຢ່າງນີ້ກໍໄມ່ໄດ້ສະບາຍໃຈນະ ແຕ່ພູດໃຫ້ລູກຫຼານໄດ້ເຂົ້າໃຈແຄ່ນັ້ນ. ອະໄລລຸງຈະສະບາຍໃຈລະ? ປະເທດຖືກຍ່ອງຢີຢ້ຳຂະໜາດນີ້ຍັງສະບາຍໃຈໄດ້ເຫຼີ? ເພື່ອນຂອງເຮົາຄິດຢ່າງນີ້ ເຮົາສະບາຍໃຈໄດ້ເຫຼີ? ຍາດຂອງເຮົາຄິດຢ່າງນີ້ ເຮົາສະບາຍໃຈໄດ້ເຫຼີ? ໄມ່ມີ ໄມ່ສະບາຍໃຈນະ. ເຂົາແລກສ້າງຂົວມິດຕະພາບທີໜຶ່ງ ທີ່ໃຫ້ໜູຮັກຂຶ້ນມານະ ນັ່ງເປີດຂົວນະ ພາບໂຕນັ້ນເຮົາກໍເຫັນແລ້ວເດ້. ເຮົາເຫັນແລ້ວບໍ່? ພາບນັ້ນແຫຼະ ພາບທີ່ຊັອກລຸງທີ່ສຸດນະ. ພາບທີ່ຜົມຮັບໄມ່ໄດ້ ພາບນັ້ນແຫຼະ. ພາບເປີດຂົວທີໜຶ່ງນັ້ນແຫຼະ. ຜົມມີເຈດຕະນາກະຕຸ້ນຄົນລາວ ໄມ່ໃຊ່ຈະມາດູຖູກຄົນເສຍປຽບ. ກະຕຸ້ນ ລາວກະຕຸ້ນຢູ່ແລ້ວ ຕາຕະລາ ແຕ່ລາວຕ້ອງມີວິທີພູດນະ. ລາວໄມ່ໄດ້ຖືກດ້ວຍຕົວເອງ ຄົນທີ່ເຈັບເຂົາເສຍໃຈນະ. ລາວໄມ່ໄດ້ຊ້ຳເຕີມ ແຕ່ລາວເຂົ້າໃຈ ລາວຕ້ອງມີວິທີພູດ. ລາວມີວິທີພູດນະ. ລາວໄມ່ໄດ້ເຈີລາວເອງ ລາວຈະພູດໃຫ້ຄົນອື່ນເຂົ້າໃຈໄດ້ໄງ? ລາວໄມ່ໄດ້ເຈີເອງ. ເຂົາທີ່ເຈີເຂົາຮູ້ຈັກໝົດ ແຕ່ເຂົາໄມ່ຢາກພູດເພື່ອໄມ່ຢາກຜິດໃຈແຄ່ນັ້ນ. ຖ້າລຸງພູດໝົດນະ ພວກຄຸນຮັບໄມ່ໄດ້. ທີ່ລຸງຮູ້ນະ ທີ່ລຸງເຫັນກັບຕານະ ພູດໄມ່ໄດ້. ແຄ່ນັ້ນ ໃຫ້ເຂົ້າໃຈໜ່ອຍ ຕາຕະລາ. ລຸງໄມ່ໄດ້ໄປຖຽງຫຼານເພື່ອວ່າໃຫ້ຫຼານຄິດມອງໄປອີກມຸມໜຶ່ງທີ່ຫຼານໄມ່ໄດ້ເຫັນ. ທີ່ລຸງເຫັນແລ້ວຈະມາແບ່ງປັນໃຫ້ຫຼານເຫັນນັ້ນນະ. ທຳໄງຫຼານຈະເຂົ້າໃຈ? ຖ້າຫຼານເປັນລຸງ ຫຼານຈະຄິດຍັງໄງ? ລຸງເປັນນັກສູ້ຄົນໜຶ່ງ ແຕ່ລຸງຮູ້ຈັກໝົດວ່າມັນເກີດຈັ່ງໃດ ເກີດອະໄລຂຶ້ນ. ລຸງ ຜົມເມົາເຫຼົ້າຄັບ. ເອົາ ເມົາເຫຼົ້າເຈົ້າວ່າໄງ? ເມົາເຫຼົ້າແລ້ວກໍນອນ. ຈະໄປຟັງການເມືອງມັນຈະເຂົ້າເລື່ອງບໍ່ລະເນາະ? ຢຸດກິນເຫຼົ້າຫັ້ນນະ ກິນໄປທຳໄມ? ມັນໄມ່ໄດ້ໃຫ້ອະໄລຫຼອກຄັບນະ ເສເພ. ເຫຼົ້ານະ ກິນໄດ້ແຄ່ສັງສັນ ງານສັງສັນແຄ່ນັ້ນ ແຕ່ຈະໄປກິນເປັນປະຈຳມັນໄມ່ດີນະ. ຄັບ ຕ້ອງຮຽນຮູ້ນະ ຕ້ອງປ່ຽນຕົວເອງນະຄັບ. ເຫຼົ້າໄມ່ໄດ້ໃຫ້ ເຫຼົ້າກິນເຫຼົ້າ ຢ່າໃຫ້ເຫຼົ້າກິນເຫຼົ້ານະ. ໄປບອກລູກຫຼານໂລດ. ລຸງຮູ້ເບິດວ່າລາວແດງໄປເຈລະຈາກັບໃຜເນາະ. ກະຮູ້ແຫຼະ ເປັນຫຍັງຊິບໍ່ຮູ້? ເຫັນອີກພຸ້ນນະ. ຕອນນັ້ນນະ ຄົນທີ່ພາລຸງໄປນັ້ນນະ ເວົ້າຈັ່ງໃດ? ຖ້າເຂົາປ່ຽນຂ້າງແລ້ວ ສຸນທະລາຈະເຮັດແນວໃດວ່າຊັ້ນ? ຂີ່ລົດໄປນຳກັນໄດ໋ນີ້ໄດ໋. ຕອນນັ້ນໂທລະສັບບໍ່ໄດ້ມີໃນລົດເດ້. ເປັນ 1992 ນີ້ ມີໂທລະສັບຕິດລົດນີ້ນະ ມີໜ້ອຍຄົນເດີ ຄັນບໍ່ແມ່ນຄົນມີເງິນເດີ. ຄັນບໍ່ແມ່ນເຈົ້ານາຍເດີ. ແຕ່ຄົນນັ້ນເຂົາມີລົດ ລັດຖະມົນຕີໂທເຂົ້າ ລຸງຢູ່ໃນລົດຫັ້ນ. ລັດຖະມົນຕີຄົນນັ້ນລຸງຈະບໍ່ບອກໃຜນະ. ລຸງຢູ່ໃນລົດຄັນນັ້ນແຫຼະ ລຸງນັ່ງຢູ່ຫັ້ນແຫຼະ ລຸງຟັງນຳກັນ ລຸງນອນນຳກັນ ລຸງນອນຢູ່ຫົວຂົວໜອງຄາຍ. ຕອນນັ້ນຂົວຫາກະສ້າງໄດ້ສາມເສົາ. ໂຮງແຮມນັ້ນເປັນໂຮງແຮມຄຳໄຕ ສີພັນດອນ. ວ່າລຸງກະອັກເລືອດພຸ້ນແຫຼະໃນໃຈນັ້ນນະ ແຕ່ເພາະວ່າພູດໄມ່ໄດ້ແຄ່ນັ້ນແຫຼະ. ຕົກລົງມັນຝັກໃຝ່ຄອມມິວນິດໄໝ? ເຂົາບອກວ່າຄອມມິວນິດກໍໄມ່ໄດ້ເປັນອະໄລ ຂໍແຕ່ປະໂຫຍດເສຍຢ່າງ. ສຸລະສິດ ຕ້ອງຄິດນະ. ຕ້ອງຄິດ ທີ່ຈະໄປໂທດຄົນອື່ນນັ້ນ ເຮົາຕ້ອງຄິດ. ຄົນທີ່ຫາຜົນປະໂຫຍດ, ຄົນທີ່ໄມ່ໄດ້ເຫັນຫົວຄົນ, ຄົນທີ່ໄມ່ເອົາຫຼັກປະຊາທິປະໄຕ ເຂົາໄມ່ສົນໃຈດອກ, ເຂົາໄມ່ສົນໃຈເນາະ. ເອົາແຄ່ນີ້ແຫຼະ ວັນນີ້ນະ ລຸງພູດອອກມາເຍອະແລ້ວນະ. ຈະໃຫ້ພູດກວ່ານີ້ໄມ່ໄດ້ນະ, ພໍແລ້ວນະ ເນາະ. ຖ້າເຂົາເຂົ້າໃຈແລ້ວ ຮູ້ຈັກວ່າ ຖ້າບອກວ່າຄົນລາວໄມ່ສູ້ນະ ເອົາຄອມມິວນິດໜຶ່ງຄົນ ອາຍຸເທົ່າກັນ ມາດີເບດກັນທາງການເມືອງ ວ່າສູ້ຫຼືໄມ່ສູ້ ກໍຮູ້ຈັກໂລດແຫຼະ. ຄັບ ມາມ່າ ເລື່ອງການເມືອງນີ້ສະຫຼັບຊັບຊ້ອນເນາະ. ຖ້າເພື່ອນເຮົາທໍລະຍົດລະ ເຮົາຈະທຳຍັງໄງ? ເຮົາເສຍໃຈໄໝ? ຖ້າແຟນເຮົາຫັກຫຼັງລະ ເຮົາຈະເສຍໃຈໄໝລະ? ຮະ? ແຟນເຮົາຫັກຫຼັງນະ ແຟນເຮົາເຄີຍຢູ່ເຄີຍກິນກັນມາ. ຜົມຄິດວ່າລຸງຄິດເກີນໄປນະ. ເຈດຕະນາຄົນຢາກຊ່ວຍ ການຂຽນຄອມເມັນທີ່ມັນຈຳກັດ ມັນສັ້ນ ຢາກຄິດເກີນໄປຕາມອາລົມເລີຍລຸງ. ຖ້າຜົມພູດຄ່ອຍວ່າໄປອີກເລື່ອງ ການພູດການຂຽນມັນເໝືອນກັນ ຢາກຄິດໄປເກີນໄປຄັບ. ກະລຸງກະອະທິບາຍ ລຸງອະທິບາຍເຈົ້າວ່າ ຄົນລາວເຂົາບໍ່ໄດ້ວ່າບໍ່ສູ້. ໃນປັດຈຸບັນນີ້ເຂົາກະສູ້ ເຂົາລໍໂອກາດ. ລຸງກະບອກເຈົ້າ ລຸງກະບອກຄຸນນະ ວ່າຄົນລາວໄມ່ໄດ້ຂີ້ຂາດຕາຂາວ ເຂົາລໍໂອກາດຢູ່. ຖ້າເກີດສົງຄາມໂລກເກີດຂຶ້ນ ວັນນັ້ນຈະເຫັນຄົນລາວເປັນຍັງໄງນະ. ແຄ່ນີ້ແຫຼະຈະບອກນະ ແຄ່ຈະບອກ ຈະບອກໃຫ້ຮູ້ວ່າຄົນລາວນະນ້ອຍ ແຕ່ໄມ່ໄດ້ຂີ້ຂາດ. ມັນເປັນຢ່າງນັ້ນ. ຖ້າລໍເບິ່ງເດີ ຖ້າລໍເບິ່ງ ຖ້າມັນເກີດສົງຄາມໂລກຫັ້ນນະ ວ່າລາວຈະຢູ່ຝ່າຍໃດເດີ. ຖ້າເບິ່ງເດີ ໄປເບິ່ງຄົນລາວໄປລົບຢູ່ອັຟການິສຖານ ໄປເບິ່ງຄົນລາວໄປລົບຢູ່ອີຣັກ ໄປເບິ່ງຄົນລາວລົບຢູ່ບ່ອນອື່ນ. ຄົນລາວເປັນກອງພົນໃດ ເຂົາໄປລົບນັ້ນນະ ບໍ່ໄດ້ມີແຕ່ມີກາລ້ວນໆເດີ. ດັ່ງນັ້ນ ຄົນລາວໄມ່ໃຊ່ເລື່ອງທີ່ເຮົາຈະໄປບອກວ່າເຂົາຂີ້ຂາດບໍ່ໄດ້. ເອົ້າ ບອກໃຫ້ເຂົ້າໃຈຈັ່ງຊີ້ ຢ່າໄປຄຽດ ຢ່າໄປຂົມ ຢ່າໄປອົມຝາດເດີ. ລຸງເວົ້າຄວາມຈິງອອກມາແລ້ວ ເວົ້າເບິດແລ້ວ. ແຕ່ວ່າຜູ້ບໍ່ເຂົ້າໃຈກໍຈະບໍ່ເຂົ້າໃຈ ກໍຈະຄິດວ່າລຸງນີ້ offense ລຸງວ່າບຸກລຸກ ຫຼືວ່າຕໍ່ຕ້ານ ບໍ່ແມ່ນ. ລຸງອະທິບາຍໃຫ້ເຂົ້າໃຈເສີຍໆ. ມີຫຼາຍຢ່າງທີ່ມັນມີຂໍ້ຈຳກັດ ມັນມີຫຼາຍຢ່າງທີ່ລຸງພູດບໍ່ໄດ້. ພວກເຈົ້າກໍຍັງຢາກໃຫ້ລຸງບອກຢູ່. ແມ່ນ ເພິ່ນເປັນ FC ກັນ ແຕ່ກະສຽງຖຽງກັນດີໆນັ້ນແຫຼະ. ແມ່ນ ກໍຂອງທຳມະດາ ອ້າຍນ້ອງກັນ ຖ້າຢູ່ໃນບ້ານນະ ຖ້າມັນບໍ່ເຂົ້າກັນກໍຕ້ອງໄດ້ຖຽງ. ຖ້າບໍ່ເຂົ້າໃຈ ເຂົ້າໃຈເຜີນໆບໍ່ໄດ້ ຕ້ອງເຂົ້າໃຈເລິກອີ່ຫຼີເດ້ ແລ້ວໄດ້ສະໜັບສະໜູນອີກເດ້ ຈັ່ງແມ່ນເດ້. ທີ່ຈະໄປເຮັດຄືອອກບ້ານນີ້ນະ ຢູ່ຝ່າຍດຽວກັນ ແຕ່ອອກບ້ານດຶງໄປຕ່າງຫາກ. ເຫັນບໍ່ ໃນຢູໂຣບກໍມີອອກບ້ານຄົນດຽວ ອອກບ້ານນີ້ແຖໄປທາງມັນພຸ້ນແຫຼະ ອອກບ້ານນະ ຮັງກາຣີນະ ແຖໄປທາງມັນ ແຕ່ຄົນຜູ້ອື່ນເຂົາສະໜັບສະໜູນເບິດ ເຂົາໃຫ້ກຳລັງໃຈເບິດ ອອກບ້ານກໍແຖໄປຄົນດຽວ. ມັນກໍມີຢູ່ແບບນັ້ນກໍໄດ້ເນາະ. ເອົາລະ ມື້ນີ້ກໍຂໍຂອບອົກຂອບໃຈຫຼາຍໆ ອຳລາພາຈາກ ເຍອະເລີຍແຫຼະ ພູດສ່ຳນີ້ນະ. ແຕ່ລະຄັ້ງກໍຕ້ອງອະທິບາຍໜັກກວ່ານີ້ ແຕ່ກໍຍັງບໍ່ເຂົ້າໃຈຢູ່ດີ. ຄັນເຂົ້າໃຈແລ້ວມັນຊິຍາກໄປສັງ? ເປັນກຳລັງໃຈໃຫ້ກັນແລະກັນ ຮ່ວມກັນເນາະ ເປັນໜຶ່ງດຽວກັນ ສະໜັບສະໜູນກັນ ຊ່ວຍກັນ ເຂົ້າໃຈກັນ ຈົບ. ບາຍບາຍ ອຳລາພາຈາກແຄ່ນີ້. ຜູ້ຟັງຜູ້ຊົມທຸກທ່ານກໍເອົາເຫດເອົາຜົນນະຄັບ.